ເພື່ອນໆຈ້າ ມາຕົ້ມຜັກກິນກັນ ຕົ້ມຜັກໄປກິນກັບແຈ່ວ ຄັກໆ ມື້ນີ້. ມື້ວານນີ້ກິນແຕ່ເຂົ້າເຊົ້າ ເກີດເຫດການອັນນັ້ນ ບໍ່ຢາກເຂົ້າເລີຍ ຮ້ອນ ທັງຮ້ອນນຳລະ. ຍາມແລງມາກໍບໍ່ກິນ ຕອນທ່ຽງກໍບໍ່ກິນ ຫົດຫູ່ໃຈ. ບໍ່ຄິດຫຼາຍດອກ ແຕ່ວ່າກໍສົງສານ ສົງສານເພື່ອນພີ່ນ້ອງ ປະເທດໄທເນາະ ໂອ້ຍ. ຈັ່ງໃດລະ ເຮົາກໍບໍ່ຢາກເກີດໄພທຳມະຊາດເນາະ. ນີ້ ຍາຍຫຼົງຈະຕົ້ມ ຕົ້ມເປື່ອຍໆ ແລ້ວກໍໄປກິນເຫັດແຈ່ວ ພິກປົ່ນ ແນວມັກ ກິນກັບໄອ້ເຂົ້າ ຕົວເຂົ້າ ໄອ້ຫຍັງລະ ຕົວເຂົ້າລົງຄໍ ຕົວເຂົ້າລົງຄໍ ພໍໄດ້ຕົວເຂົ້າລົງຄໍ ຜັດໆ ບໍ່ຢາກ ບໍ່ຢາກເດ້ ຂອງ ມາກິນເຂົ້າກັບຜັກລວກ ແຈ່ວປົ່ນ. ເຕັ້ນບໍ່ອອກ ວ່າຊິເຕັ້ນໃຫ້ໝູ່ເບິ່ງມື້ລະຄລິບ ພໍໃຫ້ມ່ວນໆໄປ ມີເບິ່ງແລ້ວກະແບບວ່າໃຫ້ມີແຮ ມີແຮງ ມີແບບວ່າບໍ່ໄດ້ຫວັງຫຍັງດອກ. ເຈົ້າຂອງກໍເຕັ້ນປະຈຳທຸກເຊົ້າທຸກແລງຢູ່ແຫຼະ ກ່ອນຕື່ນຂຶ້ນມາ ແລ້ວກໍກ່ອນນອນ ກໍເອົາມື້ລະຍົກລະຍົກ ຈັ່ງນອນ. ເຕັ້ນໃຫ້ໝູ່ເບິ່ງມື້ລະຄລິບ ວ່າຜູ້ໃດບໍ່ມີກຳລັງໃຈກໍຈະໄດ້ມີກຳລັງໃຈ. ຍາຍຫຼົງເປັນຄົນມັກມ່ວນ ເວລາລົງຄລິບແຕ່ລະຄລິບ ຍິ້ມຢ່າງດຽວ ບໍ່ມີໂສກ. ກັບໝູ່ພວກກໍເວົ້າກັນກໍເວົ້ານົວຫົວມ່ວນຢ່າງດຽວ. ຄິດດີ ທຳດີ ພູດດີ ຄົນເຮົາກໍມີຄວາມສຸກແລ້ວເນາະ. ແຕ່ວ່າເກີດເຫດການແນວນີ້ ຄືວ່າກໍຕ້ອງໂສກເສົ້າແດ່ ໂສກເສົ້າໃນໃຈແດ່ຫັ້ນແຫຼະ. ແຕ່ວ່າກໍຕ້ອງສູ້ ຄົນເຮົາຊີວິດບໍ່ສິ້ນກໍຕ້ອງສູ້ກັນໄປ. ເປັນກຳລັງໃຈອຸ່ນແກງເດ້ນີ້ ເປັນກຳລັງໃຈກັນຄືເກົ່າລະ. ເຂົ້າກໍບໍ່ໄດ້ຫຸງດອກ ພຸ້ນ ໄປກິນເຂົ້າກັບທັງແຕງໂມ ຊື້ ນີ້ຊື້ມື້ວານ ມື້ກ່ອນນີ້ ຊື້ ລູກກໍຊື້ 100 ໜຶ່ງ ແມ່ກໍຊື້ 100 ໜຶ່ງ ກິນ ເອົາໄປໂຮງງານ ທັງກິນແລ້ວ ເອົາໄປໂຮງງານ ເບິດສາມໜ່ວຍລະ ຊື້ມາໃໝ່ອີກ ຍາຍຫຼົງຊື້ມາໃໝ່ອີກ ມື້ວານ ຍາມແລງ 300 300 ໄດ້ 15 ໜ່ວຍເນາະ ໜ່ວຍລະ 20 ເຂົາເອົາມາໃຫ້ມັນບໍ່ເບິດ ຍັງອີກຢູ່ສາມໜ່ວຍ. ຄລິບນີ້ຍາວ ເວົ້ານົວຫົວມ່ວນເດີ. ຊື້ມາໄວ້ກິນມັນຫຍັງດອກ ແບບວ່າໜຶ່ງທັງຖືກ ເກັບແບບວ່າສົດໆ ເຂົາເອົາມາສົດໆນະ ມັນບໍ່ມີຊ້ຳມີຫຍັງ ກໍເລີຍຊື້ມາໄວ້ກິນ. ບາງເທື່ອກິນຮອດໃສກໍຮອດນັ້ນລະວ່າ ກິນກັບເຂົ້າ ມີແຮງເຢັນໆ ປະໃສ່ຕູ້ເຢັນໄວ້ ເວລາຫິວເຂົ້າອອກມາກິນ. ໂອ້ຍ ຂອບຄຸນຫຼາຍໆ 4 ນາທີໄປເລີຍ.